ܐܓܪܬܐ ܕܦܘܠܘܣ ܫܠܝܚܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ3. ܐܚܘܢܘ̈ܬܝ، ܐܢܐ ܠܐ ܡܨܐ ܠܝ ܗܡܙܡܢ ܗܘܐ ܥܡܘܟܘܢ ܐܝܟ ܕܗܡܙܡܢ ܥܡ ܐܢܫ̈ܐ ܪ̈ܘܚܢܝܐ، ܐܠܐ ܐܝܟ ܐܢܫ̈ܐ ܦܓܪ̈ܢܝܐ ܘܐܝܟ ܝܠܘܕ̈ܐ ܒܡܫܝܚܐ. ܚܠܒܐ ܩܡ ܝܗܒܢܘܟܘܢ ܠܫܬܝܐ ܘܠܐ ܡܐܟܘܠܬܐ ܠܐܟܠܐ، ܣܒܒ ܗܫ ܠܐ ܡܨܝܬܘܢ ܗܘܐ ܐܟܠܝܬܘܢ ܗܘܐ ܠܗ، ܘܐܘܦ ܐܕܝܐ ܠܐ ܡܨܝܬܘܢ، ܣܒܒ ܗܫ ܦܓܪ̈ܢܝܐ ܝܬܘܢ. ܣܒܒ ܟܡܐ ܕܐܝܬ ܓܘܘܟܘܢ ܒܚܠܢܘܬܐ ܘܡܩܪܨܘܬܐ، ܗܠ ܝܬܘܢ ܦܓܪ̈ܢܝܐ ܘܒܚܕܪܐ ܐܝܟ ܒܪܢܫܐ؟ ܟܕ ܚܕ ܡܢܘܟܘܢ ܐܡܪ: ܐܢܐ ܟܐ ܬܒܥܢ ܠܦܘܠܘܣ، ܘܗܘ ܐܚܪܢܐ: ܐܢܐ ܟܐ ܬܒܥܢ ܠܐܦܠܘ، ܠܐ ܝܬܘܢ ܦܓܪ̈ܢܝܐ؟ ܒܣ ܡܢܝ ܝܠܗ ܦܘܠܘܣ؟ ܡܢܝ ܝܠܗ ܐܦܠܘ؟ ܡܫܡܫܢ̈ܐ ܝܢܐ ܕܒܝܬܐ ܠܘܟܘܢ ܠܗܝܡܢܘܬܐ، ܐܝܟ ܕܝܗܒ ܠܗ ܐܠܗܐ ܦܘܠܚܢܐ ܠܟܠ ܚܕ ܡܢܝܗܝ. ܐܢܐ ܢܨܝܒ ܠܝ، ܐܦܠܘ ܡܘܫܬܐ ܠܗ، ܐܝܢܐ ܐܠܗܐ ܓܪܘܣ ܠܗ. ܗܕܟܐ ܗܘ ܕܢܨܒ ܠܐ ܝܠܗ ܡܢܕܝ، ܐܦ ܠܐ ܗܘ ܕܡܫܬܐ، ܐܠܐ ܐܠܗܐ ܕܝܠܗ ܓܪܘܣܢܐ ܕܢܨܒܬܐ. ܗܘ ܕܢܨܒ ܘܗܘ ܕܡܫܬܐ ܚܕ ܢܝܫܐ ܐܝܬ ܠܗܘܢ، ܘܟܠ ܚܕ ܒܬ ܩܒܠ ܦܘܪܥܢܐ ܐܝܟ ܦܘܠܚܢܐ. ܫܪܝܟܐ ܝܘܚ ܥܡ ܐܠܗܐ ܒܦܘܠܚܢܐ، ܘܐܚܬܘܢ ܝܬܘܢ ܚܩܠܐ، ܒܢܝܢܐ ܕܐܠܗܐ. ܒܫܦܩܬ ܕܐܠܗܐ ܕܦܝܫ ܠܗ ܝܗܒܠܬܐ ܐܠܝ، ܐܢܐ ܡܘܬܒ ܠܝ ܒܢܝܬ ܡܐܟ ܚܕ ܒܢܝܐ ܚܟܝܡܐ، ܐܝܢܐ ܚܕ ܐܚܪܢܐ ܒܒܢܝܐ ܝܠܗ ܥܠܘܗ. ܐܝܢܐ ܟܠ ܚܕ ܗܘܐ ܗܫܝܪ ܕܐܟܝ ܒܢܐ ܥܠܘܗ. ܐܘܦ ܚܕ ܠܐ ܡܨܐ ܡܬܒ ܚܕܐ ܒܢܝܬ ܐܚܪܬܐ ܫܒܘܩ ܡܢ ܗܝ ܕܡܘܬܒܬܐ ܝܠܗ، ܕܝܠܗ ܝܫܘܥ ܡܫܝܚܐ. ܐܢ ܐܢܫܐ ܒܢܐ ܥܠ ܐܗܐ ܒܢܝܬ ܕܗܒܐ ܝܢ ܣܐܡܐ، ܝܢ ܟܐܦ̈ܐ ܛܝܡܢ̈ܐ، ܝܢ ܩܝܣܐ، ܝܢ ܬܒܢܐ، ܝܢ ܟܘܠܫ، ܒܬ ܦܐܫ ܚܙܝܐ ܦܘܠܚܢܐ ܕܟܠ ܚܕ، ܣܒܒ ܒܗܘ ܝܘܡܐ ܒܬ ܦܐܫ ܓܠܝܐ ܒܢܘܪܐ، ܒܗܝ ܕܢܘܪܐ ܒܬ ܨܚܨܐ ܦܘܠܚܢܐ ܕܟܠ ܚܕ ܐܢܫܐ ܕܐܟܝ ܕܝܠܗ. ܐܢ ܟܠܐ ܦܘܠܚܢܐ ܕܒܢܐ ܠܗ ܐܢܫܐ ܒܬ ܩܒܠ ܦܘܪܥܢܐ، ܐܝܢܐ ܐܢ ܝܩܕ ܦܘܠܚܢܐ ܕܐܢܫܐ ܒܬ ܚܣܪ ܗܘ ܐܢܫܐ، ܐܝܢܐ ܒܓܢܗ ܒܬ ܦܪܩ، ܐܝܟ ܚܕ ܕܦܪܩ ܡܢ ܠܗܒܐ ܕܢܘܪܐ. ܠܐ ܝܬܘܢ ܒܝܕܥܝܐ ܕܐܚܬܘܢ ܗܝܟܠܐ ܕܐܠܗܐ ܝܬܘܢ ܘܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܘܟܘܢ؟ ܐܢ ܐܢܫܐ ܡܚܪܒ ܠܗܝܟܠܐ ܕܐܠܗܐ، ܐܠܗܐ ܒܬ ܡܚܪܒ ܐܠܗ. ܣܒܒ ܗܝܟܠܐ ܕܐܠܗܐ ܩܕܝܫܐ ܝܠܗ، ܘܐܚܬܘܢ ܝܬܘܢ ܗܘ ܗܝܟܠܐ. ܐܘܦ ܚܕ ܡܢܘܟܘܢ ܠܐ ܥܠܕܐ ܓܢܗ ܘܚܫܒ ܕܚܟܝܡܐ ܝܠܗ ܒܐܗܐ ܥܠܡܐ، ܐܠܐ ܫܒܘܩ ܗܘܐ ܣܟܠܐ ܩܕ ܗܘܐ ܚܟܝܡܐ. ܣܒܒ ܚܟܡܬܐ ܕܐܗܐ ܥܠܡܐ ܣܟܠܘܬܐ ܝܠܗ ܒܥܝܢܐ ܕܐܠܗܐ. ܕܐܟܝ ܕܝܠܗ ܟܬܝܒܐ: ܟܐ ܕܒܩ ܠܚܟܝܡ̈ܐ ܒܦܢܕܝܗܝ. ܡܢܕܪܫ ܟܬܝܒܐ ܝܠܗ: ܡܪܝܐ ܟܐ ܝܕܥ ܚܘܫܒ̈ܐ ܕܚܟܝܡ̈ܐ ܕܒܛܝܠܐ ܝܢܐ. ܗܕܟܐ ܠܐ ܥܒܕ ܫܘܒܗܪܐ ܗܝܟ ܐܢܫܐ ܒܝܕ ܒܢܝ̈ܢܫܐ، ܣܒܒ ܟܠܝܗܝ ܡܢܕܝܢ̈ܐ ܕܝܘܟܘܢ ܝܢܐ، ܐܢ ܦܘܠܘܣ، ܐܢ ܐܦܠܘ، ܐܢ ܫܡܥܘܢ ܟܐܦܐ، ܐܢ ܕܘܢܝܐ، ܐܢ ܚܝ̈ܐ، ܐܢ ܡܘܬܐ، ܐܢ ܡܢܕܝܢ̈ܐ ܕܝܢܐ ܝܢ ܒܬ ܗܘܝ، ܟܠܝܗܝ ܕܝܘܟܘܢ ܝܢܐ، ܘܐܚܬܘܢ ܕܡܫܝܚܐ ܝܬܘܢ، ܘܡܫܝܚܐ ܕܐܠܗܐ ܝܠܗ.